Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားတပည့်တော်သည် သံသရာမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကြကုန်သော မြတ်စွာဘုရားရှင်ကိုယ်တော်မြတ်ကြီးတို့၏အပေါ်၌ ကာယကံ၊ ဝစီကံ၊ မနောကံ သုံးပါးသောကံတို့ဖြင့် ပြစ်မှားမိသည်ရှိခဲ့ပါသော်၊ ထိုအပြစ်တို့ကို ပျောက်ပါစေခြင်းအကျိုးငှာ ရိုသေမြတ်နိုးလက်ဆုံမူ၍ ရှိခိုးကန်တော့ပါ၏ ရှင်ဘုရား။ ဘုရားတပည့်တော်သည် သံသရာမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကြကုန်သော ပစ္စေကဗုဒ္ဓရှင်ကိုယ်တော်မြတ်ကြီးတို့၏အပေါ်၌ ကာယကံ၊ ဝစီကံ၊ မနောကံ သုံးပါးသောကံတို့ဖြင့် ပြစ်မှားမိသည်ရှိခဲ့ပါသော်၊ ထိုအပြစ်တို့ကို ပျောက်ပါစေခြင်းအကျိုးငှာ ရိုသေမြတ်နိုးလက်ဆုံမူ၍ ရှိခိုးကန်တော့ပါ၏ ရှင်ဘုရား။ ဘုရားတပည့်တော်သည် သံသရာမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကြကုန်သော အဂ္ဂသာဝက မဟာသာဝက ရဟန္တာရှင်သူမြတ်ကြီးတို့၏အပေါ်၌ ကာယကံ၊ ဝစီကံ၊ မနောကံ သုံးပါးသောကံတို့ဖြင့် ပြစ်မှားမိသည်ရှိခဲ့ပါသော်၊ ထိုအပြစ်တို့ကို ပျောက်ပါစေခြင်းအကျိုးငှာ ရိုသေမြတ်နိုးလက်ဆုံမူ၍ ရှိခိုးကန်တော့ပါ၏ ရှင်ဘုရား။ ဘုရားတပည့်တော်သည် သံသရာမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကြကုန်သော ရဟန္တာရှင်သူမြတ်ကြီးတို့၏အပေါ်၌ ကာယကံ၊ ဝစီကံ၊ မနောကံ သုံးပါးသောကံတို့ဖြင့် ပြစ်မှားမိသည်ရှိခဲ့ပါသော်၊ ထိုအပြစ်တို့ကို ပျောက်ပါစေခြင်းအကျိုးငှာ ရိုသေမြတ်နိုးလက်ဆုံမူ၍ ရှိခိုးကန်တော့ပါ၏ ရှင်ဘုရား။ ဘုရားတပည့်တော်သည် သံသရာမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကြကုန်သော မိခင်တို့၏အပေါ်၌ ကာယကံ၊ ဝစီကံ၊ မနောကံ သုံးပါးသောကံတို့ဖြင့် ပြစ်မှားမိသည်ရှိခဲ့ပါသော်၊ ထိုအပြစ်တို့ကို ပျောက်ပါစေခြင်းအကျိုးငှာ ရိုသေမြတ်နိုးလက်ဆုံမူ၍ ရှိခိုးကန်တော့ပါ၏ ရှင်ဘုရား။ ဘုရားတပည့်တော်သည် သံသရာမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကြကုန်သော ဖခင်တို့၏အပေါ်၌ ကာယကံ၊ ဝစီကံ၊ မနောကံ သုံးပါးသောကံတို့ဖြင့် ပြစ်မှားမိသည်ရှိခဲ့ပါသော်၊ ထိုအပြစ်တို့ကို ပျောက်ပါစေခြင်းအကျိုးငှာ ရိုသေမြတ်နိုးလက်ဆုံမူ၍ ရှိခိုးကန်တော့ပါ၏ ရှင်ဘုရား။ ဘုရားတပည့်တော်သည် သံသရာမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကြကုန်သော သင်ဆရာ၊ မြင်ဆရာ၊ ကြားဆရာတို့၏အပေါ်၌ ကာယကံ၊ ဝစီကံ၊ မနောကံ သုံးပါးသောကံတို့ဖြင့် ပြစ်မှားမိသည်ရှိခဲ့ပါသော်၊ ထိုအပြစ်တို့ကို ပျောက်ပါစေခြင်းအကျိုးငှာ ရိုသေမြတ်နိုးလက်ဆုံမူ၍ ရှိခိုးကန်တော့ပါ၏ ရှင်ဘုရား။ ဘုရားတပည့်တော်သည် သံသရာမှစ၍ ယနေ့တိုင်အောင် အသက်သိက္ခာဂုဏ်ဝါအားဖြင့် ကြီးကုန်သော ပုဂ္ဂိုလ်တို့၏အပေါ်၌ ကာယကံ၊ ဝစီကံ၊ မနောကံ သုံးပါးသောကံတို့ဖြင့် ပြစ်မှားမိသည်ရှိခဲ့ပါသော်၊ ထိုအပြစ်တို့ကို ပျောက်ပါစေခြင်းအကျိုးငှာ ရိုသေမြတ်နိုးလက်ဆုံမူ၍ ရှိခိုးကန်တော့ပါ၏ ရှင်ဘုရား။ ဘုရားတပည့်တော်သည် သံသရာမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကြကုန်သော တရားဓမ္မတို့ကို ဟောကြားပြသ ဆိုဆုံးမတတ်သော ဆရာသမားတို့၏အပေါ်၌ ကာယကံ၊ ဝစီကံ၊ မနောကံ သုံးပါးသောကံတို့ဖြင့် ပြစ်မှားမိသည်ရှိခဲ့ပါသော်၊ ထိုအပြစ်တို့ကို ပျောက်ပါစေခြင်းအကျိုးငှာ ရိုသေမြတ်နိုးလက်ဆုံမိုး၍ ရှိခိုးကန်တော့ပါ၏ရှင်ဘုရား။ ဘုရားတပည့်တော်သည် သံသရာမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကြကုန်သော ထမင်းတစ်လုတ် ရေတစ်မုတ် စသဖြင့် ပေးကမ်းချီးမြှင့်ထောက်ပံ့ဖူးသော ကျေးဇူးရှင်တို့၏အပေါ်၌ ကာယကံ၊ ဝစီကံ၊ မနောကံ သုံးပါးသောကံတို့ဖြင့် ပြစ်မှားမိသည်ရှိခဲ့ပါသော်၊ ထိုအပြစ်တို့ကို ပျောက်ပါစေခြင်းအကျိုးငှာ ရိုသေမြတ်နိုးမညွတ်ကြိုးလို ရှိခိုးကန်တော့လိုက်ပါ၏ မြတ်စွာဘုရား။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. ဤစကြဝဠာကမ္ဘာ၏ ပတ်ဝန်းကျင်မှ စကြဝဠာကမ္ဘာ တစ်သောင်းရှိ နတ်ဗြဟ္မာတို့သည် တရားဒေသနာဘုရားကို ရွတ်ဖတ်ရာ ဤနေရာဌာနသို့ ညီညာဖျားဖျား လာရောက်ကြပါကုန်လော့။ ဘုရားရှင်၏ နိဗ္ဗာန်ကျိုးနတံကို အေးကံဆက်ဆက် ပေးဝေတတ်သော တရားဒေသနာဘုရားကို နာယူလှည့်ကြပါကုန်လော့။ Dhammassavanakālo ayaṃ bhadantā, dhammassavanakālo ayaṃ bhadantā, dhammassavanakālo ayaṃ bhadantā. ညီညာဖျားဖျား စည်းဝေးရောက်လာကြကုန်သော အိုနတ်ဗြဟ္မာအပေါင်းတို့၊ ဤအချိန်အခါသည်ကား သုံးခွင့်ထိုထားရှင်တော်ဘုရား၏ တရားဒေသနာကို နာယူရန်အချိန်အခါဖြစ်ပါ၏။ အိုလောကစောင့်ကြ နတ်များပေါင်းတို့၊ တရားနာလာကြကုန်လော့။ ကိုယ်စောင့်နတ်၊ အိမ်စောင့်နတ်၊ တိုက်ခန်းစောင့်နတ်၊ ခြံစောင့်နတ်၊ လမ်းစောင့်နတ်၊ မြို့စောင့်နတ်၊ ရွာစောင့်နတ်၊ နယ်စောင့်နတ်၊ တောစောင့်နတ်၊ တောင်စောင့်နတ်အပေါင်းတို့၊ တရားနာလာကြကုန်လော့။ ဘုံမဆိုး ရုပ်ကဆိုး အာဃာတဆိုး နတ်ပေါင်းတို့၊ တရားနာလာကြကုန်လော့။ ကျောင်းစောင့်နတ်၊ ကျောင်းတိုက်စောင့်နတ်၊ ဘုရားစေတီစောင့်နတ်၊ သာသနာတော်စောင့်နတ်ပေါင်းတို့၊ တရားနာလာကြကုန်လော့။ မြေစောင့်နတ်၊ ရေစောင့်နတ်၊ ပင်လယ်သမုဒ္ဒရာ မြစ်ချောင်းစောင့်နတ်၊ ဝလာကနတ်၊ ပဇုနတ်ပေါင်းတို့၊ တရားနာလာကြကုန်လော့။ ဒတရထနတ်မင်း၊ ဝိရူလကနတ်မင်း၊ ဝိရူပက္ခနတ်မင်း၊ ဝတ္တောနတ်မင်းဟုဆိုအပ်သော လောကပါလနတ်မင်းကြီးလေးပါး၊ သရှာနတ်မင်း၊ သုယမနတ်မင်းစသော နတ်ပေါင်းတို့၊ တရားနာလာကြကုန်လော့။ နဂါး၊ ဂဠုန်၊ ကုန်းဘောင်၊ ရခိုင်များ၊ အာလဝကဘီလူ၊ သာတာခိရဘီလူ၊ ဟိမဝတဘီလူ၊ ပဟရဒသုရ၊ ဝိပဿိတ္တိသုရ၊ ရာဟုသုရိစသော ဥပါဒကပေါင်းတို့၊ တရားနာလာကြကုန်လော့။ ဝိဇ္ဇာ၊ ဇော်ဂျီ၊ တမသီ အစရှိသော သူတော်ကောင်းပေါင်းတို့၊ တရားနာလာကြကုန်လော့။ အကျွန်ုပ်တို့မျိုးထဲမှာ ကွယ်လွန်သွားကြကုန်သော ဆွေဟောင်း၊ မျိုးဟောင်း၊ ဘိုးဟောင်း၊ ဘွားဟောင်း၊ ဝိမာနိကာ ပြိတ္တာအပေါင်းတို့၊ တရားနာလာကြကုန်လော့။ အိုလူအပေါင်း၊ နတ်အပေါင်း၊ ဗြဟ္မာအပေါင်း၊ အပါယ်ဘုံလေးပါး သတ္တဝါအပေါင်းတို့၊ တရားနာလာကြကုန်လော့။ တရားနာလာကြရန် ဖိတ်ခေါ်ပါ၏။ အကျွန်ုပ်တို့သည် ဝေနေရာများစွာ သတ္တဝါတို့ ချမ်းသာဖို့ကို ရှေးရှု၍ ကောင်းမြတ်သော စိတ်စေတနာဖြင့် သတ္တဝါများစွာ ဘုရားရှင်ဟောကြားတော်မူခဲ့သည့် မဟာသမယသုတ် တရားဒေသနာကို ရွတ်ဆိုသရဲစဲပါအံ့။ ကောင်းမွန်ရိုသေစွာ နာကြားကြပါကုန်လော့။ နာယူကြပါကုန်လော့။ Kevalam pubbavantehī တစ်ပါးမျိုးနွယ်တို့နှင့် မရောမရှက်သက်သက်သာ ကင်းဝေး မင်းမျိုးမင်းနွယ်ကြီးဖြစ်ကုန်သော Kevalam khīṇādevehī puthujjane သက္ကမဘဲ ရဟန္တာကြီးသက်သက်ဖြစ်ကုန်သော Pañcamattehi satehi bhikkhūhi ငါးရာတန်ရှိရှိကုန်သော ရဟန်းတို့သည် paribhūto ထက်ဝန်းကျင်ခြံရံအပ်သော ဇိနော မရ်ငါးပါးကို အောင်တော်မူပြီးသော သတ္ထာ မြတ်စွာဘုရားသခင်သည် Sakke kapilavatthusmiṃ သက္ကတိုင်း ကပိလုပြည်၌ ဆာယရဟန်းဘေးတို့နှင့် ပြည့်စုံသည်ဖြစ်၍ နှလုံးမွေးလျော်ဖွယ်ရှိသော မဟာဝနေ မဟာဥတောကြီးတွင်၌ ဝိရဏော သီတင်းသုံးနေတော်မူလျက် samantato dasahi sahassehi cakkavāḷehi ပတ်လည်ဝန်းကျင် တစ်သောင်းကုန်သော စကြဝဠာတိုက်တို့မှ āgamma ညီညာဖျားဖျားလာကုန်ကြ၍ sannidhinnānaṃ အညီညွတ်စည်းဝေး၍ နေကြကုန်သော devānaṃ နတ်ဗြဟ္မာပေါင်းတို့အား yaṃ samayaṃ အချိန်မှာ သမယနာမတွင်ခေါ် နတ်တို့ချစ်နှစ်သက်သော သုတ်တော်ကို adesayi အမည်နာမညွှန်းဖော်ပြခြင်းဖြင့် ဤသူဤမည် လာရောက်သည်ဟု မိန့်၏စကား ဟောကြားတော်မူခဲ့လေပြီ။ Āyudīghakaraṃ အသက်ရှည်ခြင်းကို ပြုတတ်သော sabbasampattīsārakaṃ ခပ်သိမ်းသော စည်းစိမ်ချမ်းသာဘုံကျက်သရေကို ပြီးစေတတ်သော varaṃ တောင့်တအပ်ကောင်းမြတ်သော suddhāvāsapabhūtehi devehi သုဒ္ဓဝါသဗြဟ္မာ စရှိကုန်သော နတ်ဗြဟ္မာတို့သည် paṭinanditaṃ နှစ်သက်မြတ်နိုးအပ်သော sabbarogabhayaukkhātaṃ ခပ်သိမ်းသော ရောဂါဘေးအန္တရာယ်တို့ကို ဖျက်ဆီးတတ်သော taṃ samayaṃ ထိုမဟာသမယနာမတွင်ခေါ် နတ်တို့ချစ်နှစ်သက်သော သုတ်တော်ကို ဟေးသူတော်ကောင်းတို့ mayaṃ ငါတို့သည် paṇāma ပီပြင်ပြတ်သား ရွတ်ပွားသရဲစဲကြပါကုန်စို့။ Hīmavantā sarā katvā kapilaṃ vane vasaṃ သု နဂပုရက္ခရော မဂဒេ စထ ပုဏ္ဏမေ စကဝါဠံ ပရိစ္ဆေဒံ ဘူမျာ ပထမဇာနိကံ ဒန္တသတ္ထိပိ ဝါဠကေ နိသိဏ္ဏေ နိမ္မိတေ ထိတေ ရာဂီနာသံ ပရိဗ္ဗာဇန္တော သိဏံစ ဝိဘာတကံ မဟာဗျူဟန္တု မုလ္လာနံ ဝိတကာနံစ သုလကံ တဝဋ္ဋကန္တု သတ္တာနံ ပုရဗေရံစ ပုရိနံ ဝတ္တုံ ဘိက္ခူနမစေခိ သမယံ နာမ ဒဿနာ နာမဂ္ဂာဏေန ယဇ္ဈေဝံ ဓမ္မာဘိသမယော ကထံ ကလ္လာရိံ သစ္စာဒိဗေန နေသံ ပိဍာဒိတောပိ ဝါ တသမါ ဘိနဝဋ္ဌာနေတု မင်္ဂလံ ဝရတာ ဣဒံ ဝတ္တဗံ ဝိစရန္တော တုံ ဒေဝါ တန္တံ ပဏာမ ဘော သတ္တေဟိ ပိဉ္စမတ္တေဟိ ခိဏ္ဏသဝေဟိ ကေဝလံ ဗေဘူဟိ ပုဗ္ဗဝန္တေဟိ သတ္တာစိနော ပရိဝုတ္တော သက္ကေ ကပိလဝတ္ထုသမိံ ဆာယာရမ္ဗေ မဟာဝနေ သမန္တာ သော သဟသေဟိ စက္ကဝါဠေဟိ တသာဟိ အာဂမ သန္နိသိဏ္ဏာနံ ဒေဝါနံ ယပဒေသယိ အာယုဒိဃကရံ သဗ္ဗံ သမ္ပတ္တိသာရကံ ဝရံ သုဋ္ဌဝါသံ ပဗ္ဗုတီဟိ ဒေဝေဟိ ပတိနန္ဒိတံ သဗ္ဗရောဂပယုက္ခတံ သမယံ တံ ပဏာမ ဟေ ဧဝမေတု တံ ဧကံ သမယံ ဘဂဝါ သက္ကေတု ဝိဟရတိ ကပိလဝတ္ထုသမိံ မဟာဝနေ မဟတာ ဘိက္ခုသံဃေန သတ္တေ ပိဉ္စမတ္တေဟိ ဘိက္ခုသတ္တေဟိ သဗ္ဗေဟိဝ ရဟန္တေဟိ တသာဟိစ လောကဓာတုဟိ ဒေဝတာ ယေဝေန သန္နိပတိတာ ဟောန္တိ ဘဂဝန္တံ ဒဿနာယ ဘိက္ခုသံဃင်္စ အထာဂော စတုဏ္ဏံ သုဋ္ဌဝါသကာယိကာနံ ဒေဝတာနံ ဧတဒဟောတိ အယံ ခော ဘဂဝါ သက္ကေတု ဝိဟရတိ ကပိလဝတ္ထုသမိံ မဟာဝနေ မဟတာ ဘိက္ခုသံဃေန သတ္တေ ပိဉ္စမတ္တေဟိ ဘိက္ခုသတ္တေဟိ သဗ္ဗေဟိဝ ရဟန္တေဟိ တသာဟိစ လောကဓာတုဟိ ဒေဝတာ ယေဝေန သန္နိပတိတာ ဟောန္တိ ဘဂဝန္တံ ဒဿနာယ ဘိက္ခုသံဃင်္စ ယန္နုန မယံပိ ယေန ဘဂဝါ တေနုပသင်္ကမေယျာမ ဥပသင်္ကမိတွာ ဘဂဝတော သန္တိကေ ပစ္စေကံ ဂါထံ ဘာသေယျာမာတိ အထာဂော တာ ဒေဝတာ သေယထာဘိ နာမ ဘလဝါ ပုရိသော သမဉ္စိတံ ဝါ ဘာဟံ ပသာရေယံ ပသာရိတံ ဝါ ဘာဟံ သမဉ္စေယ ဧဝမေဝ သုဋ္ဌဝါသေတု ဒေဝေတု အန္တရဟိတာ ဘဂဝတော ပုရတော ပၢတုရေသုင် အထာဂော တာ ဒေဝတာ ဘဂဝန္တံ အဘိဝါဒေတွာ ဧကမန္တံ အဋ္ဌန္တု ဧကမန္တံ ဋ္ဌိတာ ခော ဧကာ ဒေဝတာ ဘဂဝတော သန္တိကေ ဣမံ ဂါထံ အဘာသိ မဟာသမယော ပဝနသမိံ ဒေဝကာယာ သမဂတာ အာဂတမ္မာ ဣမံ ဓမ္မသမယံ ဒက္ခိဏာယ အပရာဇိတသံဃန္တိ အထာဂော အပရာ ဒေဝတာ ဘဂဝတော သန္တိကေ ဣမံ ဂါထံ အဘာသိ တတြာဘိခဝော သမ္မာရန္တု စိတ္တမတ္တနော ဥဇုကံ အကန္တု သာရထီဝ ನೆತ್ತಾನಿ ကត្ว่า ಇಂದ್ರಿಯಾಣಿ ರಕ್ಷಂತಿ ပဏ္ဍိတာတိ အထာဂော အပရာ ဒေဝတာ ဘဂဝတော သန္တိကေ ဣမံ ဂါထံ အဘာသိ စစ်တွာ ခိလံ စစ်တွာ ပလိက္ခံ ဣန္ဒခိလံ ဝေဇမနေဇ တိស្សန္တိ သုဋ္ဌာ ဝိမလာ စက္ခုမတာ သုဒန္တာ သုသုနာဂာတိ အထာဂော အပရာ ဒေဝတာ ဘဂဝတော သန္တိကေ ဣမံ ဂါထံ အဘာသိ ယေ ကေစီ ဗုဒ္ဓံ သရဏံ ဂတာ သေ န တေ ဂမိဿန္တိ အပါယဘူမိံ ပဟာယ မာနုဿန္တေဟံ ဒေဝကာယံ ပရိပူရေသန္တိတိ အထာဂော ဘဂဝါ ဘိက္ခူ အာမန္တေတိ ယေဝေန ဘိက္ခဝေ ဒဿသု လောကဓာတု ဒေဝတာ သန္နိပတိတာ ဟောန္တိ တထာဂတံ ဒဿနာယ ဘိက္ခုသံဃင်္စ ယေပိ တေ ဘိက္ခဝေ သုင် ထိတမတ္တာနံ အရဟန္တော သမ္မာသမ္ဗုဒ္ဓါ တေသံပိ ဘဂဝန္တာနံ ဟိတံ ပရမာယဝ ဒေဝတာ သန္နိပတိတာ ဟေတုံ သေယထာဘိ မချံ ဧတရဟိ ယေပိ တေ ဘိက္ခဝေ ဘဝိဿန္တိ နာဂတမတ္တာနံ အရဟန္တော သမ္မာသမ္ဗုဒ္ဓါ တေသံပိ ဘဂဝန္တာနံ ဟိတံ ပရမာယဝ ဒေဝတာ သန္နိပတိတာ ဘဝိဿန္တိ သေယထာဘိ မချံ ဧတရဟိ အာသေကိသာမိ ဘိက္ခဝေ ဒေဝကာယာနံ နာမာနိ ကိတ္တယေသာမိ ဘိက္ခဝေ ဒေဝကာယာနံ နာမာနိ ဒေသေသာမိ ဘိက္ခဝေ ဒေဝကာယာနံ နာမာနိ တံ သုဏထ သာဓုကံ မနတိကရောထ ဘာသေသာမိတိ ဧဝံ ဘန္တေတိ ခော တေ ဘိက္ခူ ဘဂဝတော ပစ္စသောတုံ ဘဂဝါ ဧတရောစ တိလောကမနုကဿာမိ ယထာဘုမ္မာ တရဿိတာ ယေသေဓာ ဂိရိဂဗ္ဗရံ ပဟိတတ္တ သမာဟိတာ ပုထု သိယ ဝါ သလ္လိနာ လောမဟဿာဘိသမ္ဗုနော အိဋ္ဌဒမ္မနဿာ သုဋ္ဌာ ဝိပဿနပဏာဝိလာ ဘိယ္ယော ပစ္စသတိ ညတ်တွာ ဝနေ ကာပိလဝတ္ထဝေ တတော အာမန္တိ သတ္ထာ သာဝကေ သာသနေ ရတေ ဒေဝကာယာ အဘိက္ခန္တာ တေ ဝိဇာနာထ ဘိက္ခဝော တေသာ အာတပ္ပမကရုံ သုတွာ ဗုဒ္ဓဿ သာသနံ တေသံ ပၢဒုရဝူ ဉာဏံ အမနုဿာန ဒဿနံ အဘိကေ သတ္တမတ္တခုံ သဟဿံ အထ သတ္တရိ သတ္တံ ဧကေ သဟဿာနံ အမနုဿာနမတ္တသုံ အဘိကေ နန္တမတ္တခုံ တိသာ သဗ္ဗဗုဒ္ဓါ အဟော တေသာ သဗ္ဗံ အဘိညာယ ဝဝဋ္ဌိတွာန စက္ခုမာ တတော အာမန္တိ သတ္ထာ သာဝကေ သာသနေ ရတေ ဒေဝကာယာ အဘိက္ခန္တာ တေ ဝိဇာနာထ ဘိက္ခဝော Yehohaṃ kittitāmi girāhi anupubbato. Sattasahassā te yakkhā bhummā kāpilavatthavā. Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Satañca hemavatā yakkhā nānattavaṇṇino. Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Sātāgirā tisahassā yakkhā nānattavaṇṇino. Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Iccete soḷasasahassā yakkhā nānattavaṇṇino. Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Vessāmittā pañcasatā yakkhā nānattavaṇṇino. Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Kumbhīro rājagahiko vepullassa nivesanaṃ. Bhiyyo naṃ satasahassaṃ yakkhānaṃ payirupāsati. Kumbhīro rājagahiko sopāga samitiṃ vanaṃ. Purimañca disaṃ rājā dhataraṭṭho pasāsati. Gandhabbānaṃ ādhipati mahārājā yasassi so. Puttāpi tassa bahavo indanāmā mahabbalā. Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Dakkhiṇañca disaṃ rājā virūḷho taṃ pasāsati. Kumbhaṇḍānaṃ ādhipati mahārājā yasassi so. Puttāpi tassa bahavo indanāmā mahabbalā. Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Pacchimañca disaṃ rājā virūpakkho pasāsati. Nāgānañca ādhipati mahārājā yasassi so. Puttāpi tassa bahavo indanāmā mahabbalā. Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Uttarañca disaṃ rājā kuvero taṃ pasāsati. Yakkhānañca ādhipati mahārājā yasassi so. Puttāpi tassa bahavo indanāmā mahabbalā. Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Purimaṃ disaṃ dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Cattāro te mahārājā samantā caturo disā, daddallamānā aṭṭhaṃsu vane kāpilavatthave. Tesaṃ māyāvino dāsā āgū vañcanikā saṭhā, māyā kuṭeṇḍu veṭeṇḍu viṭucca viṭuṭo saha. Candano kāmaseṭṭho ca kinnughaṇḍu nighaṇḍu ca, panādo opamañño ca devasūto ca mātali. Cittaseno ca gandhabbo naḷo rājā janesabho, āgū pañcasikho ceva timbarū suriyavacchasā. Ete caññe ca rājāno gandhabbā saha rājubhi, modamānā abhikkāmuṃ bhikkhūnaṃ samitiṃ vanaṃ. Athāgū nāgā nāgā vesālā saha tacchakā, kambalassatarā āgū pāyāgā saha ñātibhi. Yāmunā dhataraṭṭhā ca āgū nāgā yasassino, erāvaṇo mahānāgo sopāga samitiṃ vanaṃ. Ye nāgarāje sahasā haranti dibbā dijā pakkhi visuddhacakkhū, vehāyasā te vanamajjhapattā patthā citrā supaṇṇā iti tesa nāmaṃ. Abhayantadā nāgarājānamāsi supaṇṇato khemamakāsi buddho. Saṇhāhi vācāhi upavhayantā nāgā supaṇṇā saraṇamakaṃsu buddhaṃ. Jitā vajirahatthena samuddaṃ asurā sitā, bhātaro vāsavassete iddhimanto yasassino. Kālakañjā mahābhismā asurā dānaveghasā, vepacitti sucitti ca pahārādo namucī saha. Satañca baliputtānaṃ sabbe verocanāmakā, sannayhitvā balisenaṃ rāhubhaddamupāgamuṃ. Samayodāni bhaddante bhikkhūnaṃ samitiṃ vanaṃ. Āpo ca devā paṭhavī tejo vāyo tadāgamuṃ, varuṇā vāruṇā devā somo ca yasasā saha. Mettākaruṇākāyikā āgū devā yasassino, dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Veṇḍū devā sahalī ca asamā ca duve yamā, candassūpanisā devā candamāgū purakkhatvā, suriyassūpanisā devā suriyamāgū purakkhatvā, nakkhattāni purakkhatvā āgū mandavalāhakā, vasūnaṃ vāsavo seṭṭho sakkopāga purindado. Dasete dasadhā kāyā sabbe nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Athāgū sahabhū devā jalamaggisikhāriva, ariṭṭhakā ca rojā ca ummāpupphanibhāsino, varuṇā sahadhammā ca accutā ca anejakā, sūleyyarucirā āgū āgū vāsavanesino. Dassito dhataraṭṭhā kāyā sabbe nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Samānā mahāsamānā mānusā mānusuttamā, khiḍḍāpadūsikā āguṃ āguṃ manopadūsikā, athāguṃ harayo devā ye ca lohitavāsino, pāragā mahāpāragā āguṃ devā yasassino. Dasete dasadhā kāyā sabbe nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Sukkā karambhā aruṇā āguṃ veghanasā saha, odātagayhā pāmokkhā āguṃ devā vicakkhaṇā, sadāmattā hāragajā missakā ca yasassino, thanayaṃ āga pajjunno yo disā abhivassati. Dasete dasadhā kāyā sabbe nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Khemiyā tusitā yāmā kaṭṭhakā ca yasassino, lambītakā lāmaseṭṭhā jotināmā ca āsavā, nimmānaratino āguṃ athāguṃ paranimmitā. Dasete dasadhā kāyā sabbe nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Saṭṭhete devanikāyā sabbe nānattavaṇṇino, nāmanvayena āgañchuṃ ye caññe sadisā saha. Pavutthajātimakhilaṃ oghatiṇṇamanāsavaṃ, dakkhemoghataraṃ nāgaṃ candaṃva asitātikaṃ. Subrahmā paramatto ca puttā iddhimato saha, sanaṅkumāro tisso ca sopāga samitiṃ vanaṃ. Sahassaṃ brahmalokānaṃ mahābrahmābhitiṭṭhati, upapanno jutimanto bhismākāyo yasassi so. Dasettha issarā āguṃ paccekavasavattino, tesañca majjhato āga hārito parivārito. Te ca sabbe abhikkante sahīne deve sabrahmake, mārasenā abhikkāmi passa kaṇhassa mandiyaṃ. Etha gaṇhatha bandhatha rāgena bandhamatthu vo, samantā parivāretha mā vo muñcittha koci naṃ. Iti tattha mahāseno kaṇhasenaṃ apesayi, pāṇinā talamāyacca saraṃ katvāna bheravaṃ. Yathā pāvussako megho thanayanto savijjuko, tadā so paccudāvatti saṅkuddho asayaṃvase. Tañca sabbaṃ abhiññāya vavakkhitvāna cakkhumā, tato āmantayi satthā sāvake sāsane rate. Mārasenā abhikkantā te vijānātha bhikkhavo, te ca ātappamakaruṃ sutvā buddhassa sāsanaṃ. Vītarāgehi pakkāmuṃ nesaṃ lomāpi iñjayuṃ. Sabbe vijitasaṅgāmā bhayātītā yasassino, modanti saha bhūtehi sāvakā te janesutāti. Mahāsamayasuttaṃ niṭṭhitaṃ. Mahāsamayasuttaṃ āroccattha yā no rakkhatu. မဟာသမယသုတ် ဒေသနာတော်သည် ရောဂါကင်းရှင်းကျန်းမာခြင်းအကျိုးငှာ။ မဟာသမယသုတ် ရွတ်ဆိုနာယူကြသည့် ကျွန်ုပ်တို့အား နေ့ညမသွေ စောင့်ရှောက်ပါစေသတည်း။ Mahāsamayasuttaṃ maṅgalatthāya no rakkhatu. မဟာသမယသုတ် ဒေသနာတော်သည် ကောင်းခြင်းမင်္ဂလာ အဖျားဖျားတို့ ဖြစ်လာစေခြင်းအကျိုးငှာ။ မဟာသမယသုတ် ရွတ်ဆိုနာယူကြသည့် ကျွန်ုပ်တို့အား နေ့ညမသွေ စောင့်ရှောက်ပါစေသတည်း။ Mahāsamayasuttaṃ antarāyavīsodhanatthāya no rakkhatu. မဟာသမယသုတ် ဒေသနာတော်သည် တွင်းဘက်အန္တရာယ် အသွယ်သွယ်တို့ မငြိတွဲအောင် အန္တရာယ်ဟူသမျှကို ပယ်ပျောက်ခြင်းအကျိုးငှာ။ မဟာသမယသုတ် ရွတ်ဆိုနာယူကြသည့် ကျွန်ုပ်တို့အား နေ့ညမသွေ စောင့်ရှောက်ပါစေသတည်း။ အကျွန်ုပ်တို့သည် နတ်ချစ်သုတ္တံဖြစ်သော မဟာသမယသုတ်ပါဠိတော်ကို ရွတ်ဖတ်လျက် တရားတော်ကို ပူဇော်ပါကုန်၏။ ဤသို့မှန်ကန်သော ဝစီသစ္စာစကားကို ဆိုရခြင်းကြောင့် အကျွန်ုပ်တို့၏ ကိုယ်တွင်းကိုယ်ပါး နှစ်ဌာနတို့၌၎င်း ဤ ရိပ်သာတွင်း ရိပ်သာပါ နှစ်ဌာနတို့၌၎င်း ဤ ရပ်ကွက်တွင်း ရပ်ကွက်ပါ နှစ်ဌာနတို့၌၎င်း ဤ မြို့တွင်း မြို့ပါ နှစ်ဌာနတို့၌၎င်း ကျွန်ုပ်တို့၏ လုပ်ငန်းတွင်း လုပ်ငန်းပါ နှစ်ဌာနတို့၌၎င်း ဘေးရန်ခပ်သိမ်း ကင်းပျောက်ငြိမ်း၍ ကိုယ်စိတ်နှစ်ဖြာ ကျန်းမာချမ်းသာလျက် သူတော်ကောင်းတရားတို့ကို ပွားများအားထုတ်နိုင်သူများ ဖြစ်ကြပါစေသာ။ မဟာသမယသုတ် ပါဠိတော်၌ ပါကြသော နတ်နဂါးဂဠုန် အသုရာဗြဟ္မာတို့ကို အမှူးထား၍ ကြွင်းမဲ့ဥဿုံ အားလုံးကုန်သောသတ္တဝါတို့သည် ကိုယ်စိတ်နှစ်ဖြာ ချမ်းသာကြပါစေ။ ဆင်းရဲခပ်သိမ်းမှ ကင်းငြိမ်းလွတ်မြောက်ကြပါစေ။ ကောင်းကျိုးလိုရာဆန္ဒ ပြည့်ဝကြပါစေ။ အကျွန်ုပ်တို့သည် မိဘဆရာသမားများ ပညာရှိသူတော်ကောင်းများ အရိယာသူတော်စင်များ မဟာသမယသုတ် ပါဠိတော်၌ ပါကြသော နတ်နဂါးဂဠုန် အသုရာဗြဟ္မာတို့ ပို့လိုအပ်သည့် မေတ္တာဓာတ်ကိုလည်း အားထားကြည်ဖြူ ခံယူပါကုန်၏။ ကျွန်ုပ်တို့သည် နတ်ချစ်သုတ္တံဖြစ်သော မဟာသမယသုတ် ပါဠိတော်ကို ရွတ်ဖတ်ပူဇော်ရခြင်း ဓမ္မဒေသနာကုသိုလ် အဖို့ဘာဂကို မိဘဆရာသမားများ ဆွေမျိုးသားချင်းတို့အား၎င်း အကျွန်ုပ်တို့ကို စောင့်သည့် ကိုယ်စောင့်နတ်နှင့်တကွ ပင့်ပိတ်သဖြင့် တရားနာလာရောက်ကြကုန်သော နတ်ပေါင်းတို့အား၎င်း မဟာသမယသုတ် ပါဠိတော်၌ ပါကြသော နတ်နဂါးဂဠုန် အသုရာဗြဟ္မာတို့အား၎င်း လောကစောင့်နတ် သာသနာတော်စောင့်နတ်၊ ဘုရားစေတီစောင့်နတ်၊ သိကြားနတ်မင်း၊ မိုးနတ်မင်း၊ ယမမင်း အစရှိကုန်သော မြင်ရမမြင်ရသော သတ္တဝါများအား၎င်း၊ ဘဝသံသရာအဆက်ဆက်မှ ဆွေမျိုးပေါက်ဖော်တော်စပ်ဖူးကုန်သော ဆွေအောင်မျိုးအောင် ဘိုးအောင်ဘွားအောင် ဝိမာနိကပြိတ္တာပေါင်းတို့အား၎င်း၊ အထူးအားဖြင့် ဤရိပ်သာတွင်၌ စောင့်ကြပ်နေကြကုန်သော နတ်မြတ်နတ်ကောင်းနတ်ပေါင်းတို့နှင့်တကွ ပုဂ္ဂိုလ်တို့ပုဂ္ဂိုလ်များအပေါင်းတို့အား၎င်း၊ ကုသိုလ်အမျှပေးဝေငှပါ၏။ ကုသိုလ်အမျှပေးဝေငှပါ၏။ သာဓုသာဓုဟူ၍ ခေါ်ဆိုကြလျက် ကုသိုလ်အမျှယူကြပါကုန်လော။ အကျွန်ုပ်တို့သည်လည်း ကုသိုလ်ရှင်ကောင်းမှုရှင်သို့ ပြုလုပ်အားထုတ်ပေးဝေအပ်သော ကုသိုလ်ကောင်းမှုအဖို့ပါကကို ဝမ်းမြောက်နုမော်သာဓုခေါ်ကြပါကုန်၏။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာဓု သာဓု သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာဓု သာဓု သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာဓု သာဓု သာဓု။ Dukkhappattā ca niddukkhā, bhayappattā ca nibbhayā, sokappattā ca nissokā, hontu sabbepi pāṇino. Dukkhappattā ဆင်းရဲခြင်းသို့ ရောက်နေကြကုန်သော sabbepi ကြွင်းမဲ့ဥသော အလုံးစုံလည်းဖြစ်ကုန်သော pāṇino တိုင်းသူပြည်သား ကမ္ဘာသူကမ္ဘာသား သတ္တဝါများတို့သည် niddukkhā ca ဆင်းရဲဒုက္ခမှ ကင်းဝေးကြကုန်သည်လည်း hontu ဖြစ်ကြပါစေကုန်သတည်း။ Bhayappattā ကြောက်လန့်မအေး ဘေးနှင့်ရင်ဆိုင်တွေ့နေကြကုန်သော sabbepi ကြွင်းမဲ့ဥသော အလုံးစုံလည်းဖြစ်ကုန်သော pāṇino တိုင်းသူပြည်သား ကမ္ဘာသူကမ္ဘာသား သတ္တဝါများတို့သည် nibbhayā ca ကြောက်လန့်ကင်းကွာ ဘေးဘယမရှိကြကုန်သည်လည်း hontu ဖြစ်ကြပါစေကုန်သတည်း။ Sokappattā စိုးရိမ်ကြောင့်ကြ ဖျားပါရာတို့ ရောက်၍နေကြကုန်သော sabbepi ကြွင်းမဲ့ဥသော အလုံးစုံလည်းဖြစ်ကုန်သော pāṇino တိုင်းသူပြည်သား ကမ္ဘာသူကမ္ဘာသား သတ္တဝါများတို့သည် nissokā ca ကြောင့်ကြမဲ့လျှင် စိုးရိမ်ခြင်းမရှိကြကုန်သည်လည်း hontu ဖြစ်ကြပါစေကုန်သတည်း။ Ettāvatā ca amhehi sambhataṃ puññasampadaṃ sabbe devānumodantu sabbasampattisiddhiyā. Ettāvatā သတ္တစေတနာမွေးဖျား သန့်ရှင်းညစ်ကြေးကင်း၍ ထိန်လင်းခြင်းသည့် ညိုစက်ငွေသို့ လက်ဝေစေကြောင်းဖြစ်သော ဤသုတ္တပါဠိတော်တရားတို့ကို ရွတ်ဖတ်ရွတ်သရဇယ်၍ မြတ်စွာဘုရားကို ပူဇော်ခြင်းဖြင့် amhehi ကျွန်ုပ်တို့သည် sabbasampattisiddhiyā အလုံးစုံသော စည်းစိမ်ချမ်းသာဘုန်းကျက်သရေတို့နှင့် ပြည့်စုံစေခြင်းငှာ sambhataṃ ကောင်းစွာမပျက်စီးဘူးအပ်သော puññasampadaṃ ဖြူစင်သန့်ရှင်းကုသိုလ်ကောင်းမှုတို့၏ ပြည့်စုံခြင်းကို sabbe ကြွင်းမဲ့ဥသော အားလုံးကုန်သော devā စကြဝဠာဖြာဖြာမှ ကြွလာကောင်းသော နတ်ဗြဟ္မာပေါင်းတို့သည် anumodantu ဝမ်းမြောက်နုမော်သာဓုခေါ်နိုင်ကြပါစေကုန်သတည်း။ Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Dānaṃ ပေးကမ်းစွန့်ကြဲ နည်းများမဟုတ် အလှူဒါနကို saddhāya ရတနာသုံးတန် ကံကံရဲ့အကျိုးကို ယုံကြည်လျက် dadantu ဘဝဘောဂတောင့်တမရှိ ပကတိဆင်ပြုပေးလှူနိုင်ကြပါစေကုန်သတည်း။ Sabbadā နေ့ရောညပါ ဘယ်ခါမဆို sīlaṃ စာရိတ္တဝါရိတ္တ မြတ်သီလကို rakkhantu မကျိုးမပေါက်ရအောင် ထိန်းသိမ်းစောင့်ရှောက်နိုင်ကြပါစေကုန်သတည်း။ Bhāvanābhiratā သမထဝိပဿနာဘာဝနာ၌ ကောင်းစွာကြိုးပမ်းလျက် စည်ပင်မွေ့လျော်ကြကုန်သည် hontu ဖြစ်ကြပါစေကုန်သတည်း။ Āgatā စကြဝဠာကမ္ဘာ လောကဓံအရပ်ရပ်မှ ဆက်ကပ်ညီညာရောက်လာကြကုန်သော devā နတ်ဗြဟ္မာပေါင်းတို့သည် gacchantu သာဓုမောဒနာဝမ်းမြောက်စွာလျှင် နှုတ်လျာသံကြီးပြုပြီးလေပြီး မိမိတို့၏နေရာ ပျော်ဖွယ်ရာရိပ်ခန်းဘုံဗိမာန်နန်းသို့ ကြွမြန်းတော်မူကြပါစေကုန်သတည်း။ Puññabhāgamīmaṃ saññaṃ samantaramākāritaṃ anumodantu sabbe medinī dhātusaṅkhike. Amhehi အကျွန်ုပ်တို့သည် kāritaṃ စေတနာဂုဏ်ပြုသရထူးဖြင့် ဆည်းပူးပြုလုပ်အပ်သော imaṃ puññabhāgaṃ သုတ္တပါဠိတော်တို့ကို ရွတ်ဖတ်သရဇယ်၍ မြတ်စွာဘုရား လေးစားကိုယ်ရောပူဇော်ခြင်းဟူသော ဤကုသိုလ်ကောင်းမှု၏အဖို့ဆုကို၎င်း၊ iññaṃ puññabhāgaṃ ထိုမှတဖျား သင့်လျော်သောအခါ၌ ကောင်းစွာပြုစုကုသိုလ်ကောင်းမှု၏အဖို့ဆုကို၎င်း၊ sabbe လူနတ်ဗြဟ္မာသတ္တဝါ မကြွေးခမင်းသော အလုံးစုံတို့အား samantarama အညီအမျှရကြစေငှာ ပေးဝေငှပါကုန်၏။ Sabbe လူနတ်ဗြဟ္မာသတ္တဝါ မကြွေးခမင်းသော အလုံးစုံတို့သည် taṃ puññabhāgaṃ အကျွန်ုပ်တို့ပေးဝေအပ်သော ထိုကုသိုလ်ကောင်းမှုအဖို့ဆုကို anumodantu ဝမ်းမြောက်နုမော်သာဓုခေါ်နိုင်ကြပါစေကုန်သတည်း။ Medinī ယူဇနာ 240,000 ထူရှိသော မဟာပထဝီမြေကြီးသည် amhākaṃ ကျွန်ုပ်တို့၏ saṅkhike ကာလရှည်လျား မိလျော်ညာလည်း ပျော်ကြပါစေ သက်သေအရာ၌ ṭhātu အေးရင်ပခက် အိုထိန်စက်သို့ သွက်သွက်လှုပ်ခါ ထံဝင်သာဝဲ တည်လာရပ်တန့်ပါစေသတည်း။ သာဓု သာဓု သာဓု။ Tubhāvanto yakkhā devā dassenti bhīsanaṃ. Yamhi cevānuyuñjanto rattindivamatandito. Dukkhaṃ supati sutto ca pāpaṃ kiñci na passati. Evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca. Sakko ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukavutti. Santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā. Dīghā vā ye vā mahantā majjhimā rassakā aṇukathūlā. Diṭṭhā vā ye vā adiṭṭhā ye vā dūre vasanti avidūre. Bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci. Byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe. Evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averamasapattaṃ. Tiṭṭhañcaraṃ nisinno vā sayāno yāvatassa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyya punaretīti.